ဘက်ကတော့ဗျံကစုံထိန်းဟွာတိတန်ကျော်ပါဘက်ကတော့ဘေကြီးခေါင်းလေးပါနော်ပိုက်ကတော့ရှစ်ပေဗျာဝမ်းလက်ပါလူဝမ်းလက်ပါမပြတ်သေးပါဘူးပြတ်သေးပါဆိုချူချစ်တော့ပြန်ကောင်းတဲ့နေ့ရက်သူအကြောင်းကြားလာတာနဲ့ကျွန်တော်တို့ပြန်ခတ်ပေးပါပါလောက်ဝမ်းပါလောက်ဝမ်းပါဟုတ်ကဲ့ပါမင်းလောက်ဝမ်းပါအခုတော့မှခစ်ဆန်းနေတဲ့ပိုက်ရှိပေးပါဗျာအားတော့သောက်ပြီးပေါ့အေးမင်းဘောလုံးကတော့အားတော့ ready ဘောလီဘောပဲဖြစ်သွားပြီဟာရဟောဝမ်းလက်ပါဝမ်းလက်ပါဟုတ်ပြီတော့ဆောင်ပြအေးမျိုးညောင်းဒီတိုင်းဒီလိုမျိုးဟောကွာတော့ဘယ်နဲ့ရှင်းလို့တော့ဟိုရောက်ကြတယ်ဘောကတော့လူလူတွေကျတော့သူတို့မှမေးကြမဟုတ်ဘူးဝေးတယ်ဟိုကဘယ်ကလာပြန်တော့လေးတော့လာတာလေးဝေးတယ်ဟာလေးဟာလေးဝေးတယ်ဝေးရေကိုကြီးဘလို့ရှိမဲ့ပါစားအောက်ခဲ့လဲလို့ကိုမေးရလဲပြန်တော့လေးပြန်တော့လေးကိုမင်းနိုင်လားကိုမင်းလားကိုလေးမင်္ဂလာဆောင်ကိုလေးမင်္ဂလာဆောင်ကိုမလာဘူးလားဟာလာမှာပေါ့ဆိုဆိုရင်ဥကိုလေးမင်္ဂလာဆောင်လာမှာပေါ့ဥကိုလေးကဘယ်သူနဲ့ဆောင်ပါလဲဒီကတော့တသိမ့်ပါဆိုမှာလာလည်းကောင်းတယ်အဲ့ဒါကောင်းတယ်သူကပြန်ပြီးပါရဲ့လည်းကလည်းအိတ်လို့ပြရတော့လမ်းနေတယ်ကောင်းတဲ့တိုက်တာလားလူဘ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 လူအာကနဲ့ရက်တော့နဲ့မိမယူရမယ်တက်ရွယ်လည်းရောက်နေပြီအတီရဲကြံပါတော့တဲ့အပြောအနောက်ကိုယူပြီးမလုပ်ယူပြီးမှပဲလုပ်ပါတော့တဲ့ဇက်ဝမ်းပါဗျာကျလာကျလာတော့တိုင်းပါဘယ်လိုပါဘာကြည့်လို့လာပြရကြစစုံမှလာအလူရကြလာစနေရလေးလပိုင်း2023လေးလပိုင်းစစုံလာပါဘောအဲ့တော့ဘေးဘက်မှာဟေးကဲတော်ဟိုတကြီးဟောမင်းရပွဲရဦးမရတော့ကျော်လိုက်ပါဆိုမေးပါလို့အဲ့ဒါကဘုံနဲ့ပဲရမှာတော့ဒီကလာလေးကိုလက်ပြန်အားလေးတော့တဲဝဲရှိတယ်နော်အားလေးတော့မင်းသားကြီးတို့တဲဝဲရှိပါတယ်နတ်ဆောင်နတ်နိုင်ကျော်မလားနတ်ဆောင်နိုင်ရေနေကြီးမှာခံပါအားလေးဟိုပါနဲ့ပြန်ကြောက်ကြရတယ်ဟုတ်ပါဘူးအားလေးနဲ့ပင်လာတယ်မင်းသားကြီးဟယ်လိုမေကိုကလေးလေးအားလုံးနဲ့ဘုရားတရားဟုတ်လားငါကလေးလေးပြီးတော့ဆရာဆောင်လေးဟာအဲ့ဒီနေပုံတော့တပတ်ကအနုဒ်ရာယူမယ်ဘုံလေးမောင်လူပိုင်းမြင့်ရှစ်ပေပါအေးစေးတကြီးဟာဟာဝါအောပါဝါအောပါအော်ဒီနေ့တနေ့ပြန်ရောတာဒီနေ့အားလေကလာလေ try မအား၆၄၈ကားလေငါကမဟုတ်အားရောအား၆၄၈ပြောလို့ဘယ်တော့ကအများကြောက်လို့လဲကြည်ကြည်ပါဘာကြောက်တော့တလို့ငါမြေကိုပေးဘူပြောင်း okay ဒီနေ့ဘာပဲဒီနေ့မင်းမင်းဟေးဒီနေ့ဘာပဲဘူဒီနေ့ဘာလဲမနမ okay မနွမ်းတော့ဘူးမင်္ဂလာပါဗျာဒီနေ့အေးစေဝင်နေဘယ်လိုလဲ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 ဘယ်လိုเจมี่ตรอกกาบาเรอายุบาราชินมาโรดิเรยาบีโกตุชวยอายุบาโกเบยบากันเตยเนี่ยเลยยิมแต่มาซาเนี่ยเลยเจ็ดเลยเจ็ดเลยเฮ้ยจะลุ
ဒီဝါမှာသူကအကွက်ချလို့မရဘူးတီးဝါမှာထွက်ပြီးလုံးမထားဘူးတော့မရဘူးဒီဝါမှာသူကအကွက်ချလို့မရဝင်အောင်တော့ဒီတော့တဲ့မှတ်တာမှလိုက်ပြဒီမှာဟောလုံးနေမှာပါအားလည်းဘောဟာလည်းကြည့်ပါ1 3 1 3ပါမနော်မှန်ပါတယ်နော်ဒီဘက်ကတော့ဘယ်ကြီးရလဲဘယ်ကြီးပါဘောအိုးကြီးရောဟိုဘက်ကလည်းကျွန်တော်ဇန်လောင်းကလည်းပိုက်ရှိပြီအစုံသိပ်ပွားကြည့်တဲ့ကြော်ပါနော်ဘူးလက်လောမှာခိစားနေတဲ့ပိုက်ရှိပြီပွဲကြီးပါမနော်ဟဲ့လောအမေမကပြန်လာတော့အမေအဲ့ကောင်စာမထုံးနိုင်ဘူးနော်မင်းနဲ့ဘူးမောက်ကြလို့ပါလို့ဟုတ်ပါဘူး။ဟုတ်ပါဘူး။ဒီမှာမှာရတယ်လား။အကျော်တည်းလား။အကျော်တည်း။အကျော်တည်း။အချောင်းကြီးလည်းပွဲမရှိဘူး။ဟာမင်းကကလားလေးနဲ့ပွဲရမှာမဟုတ်ရှိဘူးနိုင်ရော။ဒီဆောင်ရဲ့ကျော်ကလိုပဲကျော်ကလိုနိုင်သွားတယ်ဗျာနော်။ဆိုင်ဘို့ထက်ဘောဝါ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 အကျော်တည်းဘယ်ဘက်ကရှိလဲလားဟိုမှာတကယ်ရမှာငင်းတော့လောက်တယ်ဟုတ်ပါတယ်လေးစားစရာတွေပါဗျာအဲ့ဒါမှမဟုတ်ဘူးအတုံးသိန်းတော့ကိုမရတော့ဘူးနော်ဥမကတားပေါ့ပါလေဘယ်ဘက်ကရှိလဲလားဘယ်ရှိလဲလားဟောဝါဖို့ဝါဖို့ဟာဘယ်လိုပဲလဲဘယ်ရှိနေလားဘယ်ရှိနေလားဘယ်လိုလဲဘာလို့အမတ်တာရှင်ရဲ့လို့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 ရှင်ရဲ့လို
သိဘူးနော်အေးဘိုးကြီးရေကန်းလာကုနာလာဒီလေးဒိမလေးငါတော့ဟိုငါတော့မိကျေးဇူးချင်းဥက္ကရာခန္ဓာလို့မြို့မြော်မြေဘွက်ကန်ဆမ်းကိစ္စဥပြောင်းပြည့်ပေးမှာဆိုလို့ရတာမဟုတ်တာလေလို့ဒီကိစ္စမပြီးနိုင်တော့ဘူးညနေညောကန်ဆမ်းကိစ္စငါလားဥပဒေငါတော့ချေဥက္ကရာခန္ဓာနဲ့မြူခလိုက်တာဥပဒေဥပဒေငါပြည့်ရှင်းပြမယ်ငါချေဥက္ကရာခန္ဓာဥပဒေဘယ်လိုဒီခုတော့ကိုမနေနဲ့မနေမနေပါဘူးနေရင်နေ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 
哎，叫谁？我都厉害。那个，东子姑娘，东子姑娘，东子姑娘，我背了个后台。谁背的？哎，我背啥吧？我背的，我背的。那边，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 那边
ยังไม่เจอเองเลยสายแดงทุเรียนเยอะแล้วอ่ะทุเรียนวันนี้อุ้ยเอาไก่ยาวดีทุเรียนทุเรียนอุ้ยไก่นั่นแหละวะเองเลยสายจุ๊บอ่ะแล้วอาการนี่พี่ว่าตัวไหนนี่มียาวไม่บาดเลยมาอุ้ยเอาอาการไม่บาดเลยจะนอนเนี่ยมาไม่ใส่มาหูตัวยาวนานยาวนานยาวนานอาการวะอาการวะล้วนล้วนพี่ไม่ไม่ล้วนต้องมาลงนี่จ้าล่ะลูกเดี๋ยวอาก้าไปชิบิวล้วนอย่างนี้ก็ไม่ใช่คุยเนาะแล้วแค่เนี่ยอาก้าไม่ชินวะล่ะพี่อ่ะอาก้าไหลล้วนยาวเนี่ยบ่งอดล่ะไม่ได้จ้ะเลยสายุจันทร์เนี่ยงาชิมาเลยสายุก็สักกูเนี่ยดูล่ะบ่ชิอยู่ล้วนอยู่อัดราซุสายุก็ดุดุว่าไก่เนี่ยมาลุกขึ้นอาก้าไหลล้วนยาวเนี่ยเปียวอาบาแกเนี่ยคุยแล้วจนไก่ดีอ่ะนะครับดีอ่ะส่งได้หมดเลยอ๋อละตรีไปซอยเปียละปุ๊บไหนนี่บ่าวกันโอเคดีๆชอบลงกูไม่ญาก็อาจจะပြောซอดเลยอุบ่องเจ้าเจ้าชินทมาฤยัตนามาเนาะอุบ่องกูไปပြောบ่าวอ่ะเอ้าสนญางเมไลค์จนជីเลยเปียบ่ามาပြောบ่ซอดเออเล่นๆญาไปได้บ่าကလာလေးပွဲပြန်လာနိုင်ပါတယ်နော်ဒေးခုံခုံရခုံပါလေရန်ရန်ဝါဟိုးလက်ပါဟိုးလက်ပြသွားပြလက်ပါဖုံးလက်ပါဗျာဒီလိုနေ1500 1500ဟိုတနေ့ရယူလာလေလွဲဦးအရှိပါဗျာလက်ပြကိုရီတို့ပွဲရှိပါတယ်နော်ဟုတ်ก็บ่มีดอกเปลี่ยนแล้วอ่ะจุดําแค่จะได้จักมาได้ได้แล้วครับไปแล้วครับกูเลยจะแค่จะไม่ได้จักเดี๋ยวโมเนี่ยชิงวนเราไม่ล่ะไหนบ่รู้พี่โดเลยเนี่ยโซยเนี่ยเจ็บไปมาไปแล้วเบยอ่ะเบยอ่ะแต้วแต้วเปียอยู่ใช่มั้ยขอร้องเสียเลยจนดีมาชื่อเลยเสียเลยดีอ่ะเปลี่ยนแล้วเว้ยเปลี่ยนแล้วเว้ยเออไม่เสียอะไรหรอกพูดเลยเย็บนี่นะครับไม่หยิบตัวนี้นะครับเตะไปไม่ขนาดนี้ครับไม่เป็นไรเดี๋ยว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 ไอ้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 ไจีนวนน่ะจีนวนน่ะอย่าทุกคนเลยป้วยเลยใส่อ่ะไม่จ่ายออนไลน์นะครับลูกบาส่งได้สังฆาตัวสุดเลยสิ้นแล้วไปว่ะครับสิ้นแล้วไปว่ะครับเนี่ยดิตัวน้อมมาไปอย่างชื่อไม่ลาอูใช่ล่ะเจ้าไปก็ได้ครับคงแล้วล่ะใช่มูเมียไปว่ะครับတော့ပါတော့ပဲကိုကြီးကကိုကြီးကပြောတော့ပဲပြောတော့ပြောတယ်စစ်တပ်ကဘာလို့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 ဟုတ်ကဲ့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 
ไม่น่าอยู่เลยมั้งตายยังแล้วมันคนนักเล่ามันอาจีเสร็จแล้วยังว่าสบายเบสิกโลกอะไรจ้ะเสร็จแล้วเนาะเอาจริงๆเอาเลยใช่เลยไม่หรอกไม่เอาน้ำมาไปสร้างเลยเนี่ยไม่ได้เปล่าน้ำมาไปแล้วสิแกโอ้ลายจรเอาปลายแหลงญ่อมาบ่ามาบ่าเลยป่วยบ่าสิป่วยบ่าไปบ่ตัวนี้เฮ้ยป่วยแล้วเนี่ยชื่อยาก็ประกาศเลยถอดได้เนาะอ๋อว่าเลยเลิกแล้วเนาะเลิกแล้วก็ยังอยู่นี่ก็ไปได้นะอย่าอย่าไปไม่กินนะไม่กินนะอะสรเอาชื่อดูอ่ะ900ถูกแล้วลูกตุ้ยตุ้ยเลยมันด้วยยาสายจะติมาวันเราเข้ากันไงมันดูแล้วสิเราชิจารุวันดูกูโกงมีป่วยเองโกงนี่แหละจะน่าดุเลยเฮ้ยมาสาวเนี่ยที่สาลุมันด้วยที่ตัดสามีเซเว่นป่วยมาแล้วเนาะโอเดี๋ยวไปเจอเนาะเดี๋ยวจะไปเนาะพี่ล่ะเอาจอดูฮ่าเฮ้ยดีดิตัวแม่ดิฮ่าเฮ้ยยาตีนะพ่อเปลี่ยนรอบเว้ยพ่อเปลี่ยนรอบเว้ยกว่าไอ้ป่วยมาไอ้ป่วยมาไม่ได้รอเนี่ยไอ้ป่วยมา
你都能干的还你都能做的啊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 哎吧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 这个我们两个人在外面还不快吗好了你都能你都落啊你都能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 行了拜拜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 拜其实现在我想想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 想我都在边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 我别老了你不要提了好像。我没有提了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 。ese ga lo ve oh no ode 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 ya ma khan ne ya a chwe lo taw win mi wai na bya lo myo myo yo taw ma le myo myo yo a chwe lo taw win mi wai na yo le ku so kwa okra ho mo taw yu yo ya那别干了吧，别弄。给关后出来了，关后别来了。别干了，别的。啊，快快！过龙没？做毛嘞？好啊，好啊！你讲，你讲，讲埋晒。听我大家以为啊。